ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଫେର୍ ଥରେ ଆଡଜେକ୍ଟିଭ୍ ବାବଦରେ ପଢ଼୍ମା, ଆଉ ଗୁଟେ ନୂଆ ପର୍ସପେକ୍ଟିଭ୍‌କେ ଜାନ୍ମା, ଯେନ୍ ଜାଗାନ ଆମେ ଯଦି ମଲ୍ଟିପଲ୍ ସେଣ୍ଟେନ୍ସ, ମାନେ ଗୁଟେ ସେଣ୍ଟେନ୍ସରେ ମଲ୍ଟିପଲ୍ ଆଡଜେକ୍ଟିଭ୍ସ ଯଦି ଆସ୍ବା, ଅନେକ ଆଡଜେକ୍ଟିଭ୍ସ, ଏନ୍ତା ଗୁଟେ ନୁ ଅଧିକା ଆଡଜେକ୍ଟିଭ୍ ଯଦି ଗୁଟେ ବାକ୍ୟରେ ଆମେ ବ୍ୟବହାର କର୍ମା ଗୁଟେ ନାଉନ୍ କିମ୍ବା ପ୍ରୋନାଉନ୍‌କେ ବତାବାର୍ ଲାଗି, ବେଲେ ସେତେବେଲେ ଆମେ ସେ ଯେନ୍ ଡେସ୍କ୍ରାଇବିଂ ୱାର୍ଡ଼କେ ଆଗରେ ପହେଲା 1 ନମ୍ବରରେ କାହାକେ ଲେଖ୍ମା, 2 ନମ୍ବରରେ କାହାକେ ଲେଖ୍ମା, 3 ନମ୍ବରରେ କାହାକେ ଲେଖ୍ମା, ସେଟାକେ ଆମେ ଆଜି ପଢ଼୍ମା, ଯେନ୍ଟା ଆମର୍ ପାଠର୍ ନାଁ ହେଲା ଅର୍ଡ଼ର ଅଫ୍ ଆଡଜେକ୍ଟିଭ୍। ତ ଯେତେବେଲେ ଆମେ ଗୁଟେ ନାଉନ୍ ଲାଗି, ଗୁଟେ ପ୍ରୋନାଉନ୍ ଲାଗି ଆମେ ଯେତେବେଲେ ଡେସ୍କ୍ରାଇବ୍ କରୁଛୁଁ, ବେଲେ ଡେସ୍କ୍ରାଇବିଂ କରବାର୍ ୱାର୍ଡ଼କେ ଆମେ କାଣା କହେସୁଁ? ଆଡଜେକ୍ଟିଭ୍। ତ ଯେତେବେଲେ ଆମେ ବାକ୍ୟଥି ଗୁଟେ ଆମେ, ଫର୍ ଏକ୍ଜାମ୍ପଲ୍, ଇନ ଗୁଟେ ମୁଇଁ ନାଉନ୍ଟେ ଲେଖ୍ଲି ଯେ ମୁଇଁ ଇନ ଗୁଟେ ଲେଖ୍ଲି ଜିନିଷ୍ଟେ କି ଫ୍ଲାୱାର୍, ଏଇଟା ଗୁଟେ ନାଉନ୍ ଏ, ଫୁଲ। କାଣା? ଫୁଲ। ତ ଆମେ କାଣା କହେନା ଇନ, ଇଟା ଫ୍ଲାୱାର୍ଟେ, ଇ ଫ୍ଲାୱାର୍ଟା କେନ୍ତାଟା ଏ? ମୁଇଁ ଇଟା କହେନି ରେଡ୍। ତ ଇଟା ହେଲା ଆମର୍ କାଣା? Red flower. ତ ଇଟା ଗୁଟେ ଡେସ୍କ୍ରାଇବିଂ ୱାର୍ଡ଼ ଆସ୍ଲା, ୱାନ୍ ଆଡଜେକ୍ଟିଭ୍ ଅଛି। କେତେଟା ଆଡଜେକ୍ଟିଭ୍? ଗୁଟେ ଆଡଜେକ୍ଟିଭ୍। ତାରପରେ ଆମେ ଦେଖ, ରେଡ୍, ଫିର୍ ଆମେ କହେନା ବିଗ୍, ହେଲା, ରେଡ୍ ବିଗ୍ ଫ୍ଲାୱାର୍। ଆମେ କାଣା କହେନା? ରେଡ୍ ବେଲେ ଲାଲ୍ କଲର୍ର ଫ୍ଲାୱାର୍ ଏ, ବିଗ୍ ବେଲେ ବଡ଼୍ ଫ୍ଲାୱାର୍ ଏ। ତ ଆମେ ଇନ କେତେଟା? ଦୁଇଟା। ଇନ ଦୁଇଟା ଆଡଜେକ୍ଟିଭ୍ ଆସ୍ଲା। କାହାର ବାବଦରେ? ଫ୍ଲାୱାର୍ ବାବଦରେ। ହେଲା, ଦେଖ, ତ ଆମେ ଇଟା ଲେଖ୍ନା। ତ ଇ ଯେନ୍ ଇଟା 1 ନମ୍ବରଟା ହେଲା, ଇଟା 2 ନମ୍ବରଟା ହେଲା, ଯେ ମୁଇଁ ରେଡ୍ ବିଗ୍ ଫ୍ଲାୱାର୍ କହେଲେ ଠିକ୍ ହେବା କି ଇନ ବିଗ୍ ରେଡ୍ ଫ୍ଲାୱାର୍ କହେଲେ ଠିକ୍ ହେବା? କାରଣ ଇ ଯେନ୍ ଫ୍ଲାୱାର୍ ଅଛି, ଇ ଫ୍ଲାୱାର୍ର ଦେଖ, ଇ ଫ୍ଲାୱାର୍ରେ ତ ଆମେ ଦୁଇଟା ଆଡଜେକ୍ଟିଭ୍ ରଖୁଛୁଁ, ଗୁଟେ ରଖୁଛୁଁ କାଣା? ରେଡ୍, ଆଉ ଗୁଟେ ରଖୁଛୁଁ ବିଗ୍। ହେଲା, ଆମେ କାଣା ରଖୁଛୁଁ? ଗୁଟେ ରଖୁଛୁଁ ରେଡ୍, ଗୁଟେ ରଖୁଛୁଁ ବିଗ୍। ତ ଇଟା ଦୁଇଟା ଡେସ୍କ୍ରାଇବିଂ ୱାର୍ଡ଼ ହେଲା। ତ ଯେତେବେଲେ ଆମେ ଫ୍ଲାୱାର୍କେ ଲେଖ୍ଲା, ଇ ଫ୍ଲାୱାର୍ର ଆଗରେ ପହଲା ରେଡ୍ ଆଗରେ ହେବା କି ବିଗ୍ ଆଗରେ ହେବା? ତ ଇହାଦେ ଦେଖ ଯେ ଇ ସେଣ୍ଟେନ୍ସଟା ତମର ରାଇଟ୍ ହେବା କି ଇ ସେଣ୍ଟେନ୍ସଟା ରାଇଟ୍ ହେବା? କାରଣ ଆଜି ଆମେ ଯେନ୍ ପଢ଼୍ମା, ଇ ବାବଦରେ ହିଁ ଆମେ ପଢ଼୍ମା ଯେ ଇଟା ହେଲା ଆମର କାଣା? ନାଉନ୍। ଇ ନାଉନ୍ର ଆଗରେ ଏବେ ବର୍ତ୍ତମାନ ଦୁଇଟା ଡେସ୍କ୍ରାଇବିଂ ୱାର୍ଡ଼ ଅଛି। ଯଦି ଗୁଟେ ଥିଲେ ତ ଆମେ କହିଦେତା ଯେ ହଁ, ରେଡ୍ ଫ୍ଲାୱାର୍ ହେତା, ଖାଲି ରେଡ୍ ଫ୍ଲାୱାର୍ ହେଲା। ତାରପରେ ଆଉ ଗୁଟେ କହିଦେତା ବିଗ୍ ଫ୍ଲାୱାର୍। କିନ୍ତୁ ଆମେ ଦେଖନା ଯେ ଇ ଜାଗାନ କାଣା ହେଇଛେ? ରେଡ୍ ବିଗ୍ ଫ୍ଲାୱାର୍ ଆସୁଛେ କିମ୍ବା ବିଗ୍ ରେଡ୍ ଫ୍ଲାୱାର୍ ଆସୁଛେ, ହେଲା। ତ ଆମେ କେନ୍ ସେଣ୍ଟେନ୍ସକେ ରାଇଟ୍ ବନାମା? କିମ୍ବା ଆମର କିଛି ରୁଲ୍ ଅଛେ କେଁ ଯେ ଯେନ୍ ଜାଗାନ ଇ ରେଡ୍ଟା ଇଆଡ଼କେ ଯିବା କି ବିଗ୍ ଇଆଡ଼କେ ଯିବା, ହେଲା, କି ଇଆଡ଼କେ ଯିବା କି ଇଟା ଇଆଡ଼କେ ଆସ୍ବା ବୋଲି? ତ ହଁ, ଇଟା ରୁଲ୍ ଅଛି ଯେ ଆମେ ଯେତେବେଲେ ଗୁଟେ ନାଉନ୍ କିମ୍ବା ପ୍ରୋନାଉନ୍ ଲାଗି ଯେତେବେଲେ ଆମେ ଗୁଟେ ଡେସ୍କ୍ରାଇବ୍ କର୍ମା ଗୁଟେ ନାଉନ୍କେ, ଯେତେବେଲେ ଇନ ମଲ୍ଟିପଲ୍ ଆଡଜେକ୍ଟିଭ୍ସ ଆସ୍ବା, ଅର୍ଥାତ୍ ମଲ୍ଟିପଲ୍ ଆଡଜେକ୍ଟିଭ୍, ଯେନ୍ ଜାଗାନ ଆମେ ଅଧିକା, ବେଲେ ଏକରୁ ଅଧିକା ଆଡଜେକ୍ଟିଭ୍ ଆସ୍ଲେ, ହେଲା, ଆଡଜେକ୍ଟିଭ୍ସ ଯଦି ଆସେ, ବେଲେ ଆମେ କାଣା କର୍ମା? ରୁଲ୍ସ ହିସାବେ ତାହାକେ ଆମେ ଲେଖ୍ମା ଯେ ଆମର୍ ଯେନ୍ ଡେସ୍କ୍ରାଇବିଂ ୱାର୍ଡ଼ ମାନେ ଅଛେ, ସେଟାକେ ଆମେ ପହଲା ଦେଖମା ଯେ ଡେସ୍କ୍ରାଇବିଂ ୱାର୍ଡ଼ଟା, ହେଲା, ଡେସ୍କ୍ରାଇବିଂ ୱାର୍ଡ଼ଟା ଆମର୍ କେନ୍ତା ଟାଇପ୍ ଏ, what type, ହେଲା, ଇଟା କେନ୍ ପ୍ରକାର ଟାଇପ୍ ଏ, ସେ ଟାଇପ୍ ହିସାବେ ଆମେ ତାର୍ ପରେ ଆମେ 1 ନମ୍ବରରେ ଲଗାମା, 2 ନମ୍ବରରେ ଲଗାମା କି 3 ନମ୍ବରରେ ଲଗାମା, ସେଟା ଆମେ ଦେଖମା। କ୍ଲିଅର? ତ ଦେଖ, ତାର୍ ହିଡେନ୍ ରୁଲ୍ଟା ଯେ ଆମର ଇଟା ଆକ୍ଚୁଆଲି ପହଲା ଆଏସି ଆମର କାଣା? ଓପିନିଅନ୍, ତାରପରେ ଆଏସି ସାଇଜ୍, ତାରପରେ ଆଏସି ଏଜ୍, ତାରପରେ ଆଏସି ସେପ୍, ତାରପରେ ଆଏସି କଲର୍, ତାରପରେ ଆଏବା ଅରିଜିନ୍, ତାରପରେ ଆଏବା ମେଟେରିଆଲ୍, ତାରପରେ ଆଏବା ପର୍ପସ୍, ତାରପରେ ଆଏବା ନାଉନ୍। ହେଲା, ଇ ଜାଗାନ ନାଉନ୍ ହେଲେ ନାଉନ୍, ପ୍ରୋନାଉନ୍ ହେଲେ ପ୍ରୋନାଉନ୍। ହେଲା, ତ ଦେଖ ଯେ ଇ ଓପିନିଅନ୍ଟା, ହେଲା, ଓପିନିଅନ୍ଟା ଆଉ ସାଇଜ୍ଟା, ଯେତେବେଲେ ଆମେ ଗୁଟେ ୱାର୍ଡ଼ଟେ କହୁଛୁଁ ଯେ, ଦେଖ, ଆମେ ୱାର୍ଡ଼ଟେ କହୁଛୁଁ ଯେ ଆମେ ଇନ କହେନା ବିୟୁଟିଫୁଲ୍ ଫ୍ଲାୱାର। ଆମେ କାଣା କହେନା? ସୁନ୍ଦର ଫୁଲ୍ଟେ। ତ ମୁଇଁ ପ୍ରଶ୍ନ କରୁଛେଁ ଯେ କେନ୍ତା ଫୁଲ୍? ବୋଇଲେ ବିୟୁଟିଫୁଲ୍। ତ ଏ ବିୟୁଟିଫୁଲ୍ଟା ଇ ଭିତରୁ କେନ୍ ଟାଇପ୍ର ଏ? ଓପିନିଅନ୍ ବତଉଛୁଁ ଆମେ କାହାର ବାବଦରେ, କି ସାଇଜ୍ ବତଉଛୁଁ, କି ଏଜ୍ ବତଉଛୁଁ, କି ତାର୍ କଲର୍କେ ବତଉଛୁଁ? ଆମେ କାଣା ବତଉଛୁଁ କହ ତ ଇ ଭିତରୁ? ଓପିନିଅନ୍ ବେଲେ ଆମେ ମତ ଦେବାରଟା, ବେଲେ ଆମେ ଫ୍ଲାୱାର ବାବଦରେ କାଣା ବତଉଛୁଁ? ମତ ଦଉଛୁଁ। ତ ଇଟା ହେଲା ଆମର କାଣା? ଓପିନିଅନ୍। ହେଲା, ଆମର ଇନ କାଣା ଇ ଯେନ୍ ଶବ୍ଦଟା ଆମର କାଣା ମାନେ ବତଉଛି, କାହାକେ ଡେସ୍କ୍ରାଇବ୍ କରୁଛି? ଆମର ଓପିନିଅନ୍କେ ଆମେ ଡେସ୍କ୍ରାଇବ୍ କରୁଛୁଁ ଯେ ସେଟା ଆମେ ଆମର ମତ କାଣା ଦଉଛୁଁ ଯେ ଇଟା ଗୁଟେ ସୁନ୍ଦର ଫୁଲ୍ଟେ ବୋଲିକରି। ସେନ୍ତା ଯଦି ଆମେ ଇନ କହେମା ବିଗ୍ ଫ୍ଲାୱାର, ଯଦି ଆମେ ବିଗ୍ ଫ୍ଲାୱାର କହେମା, ତ ଏ ବିଗ୍ଟା ଆକ୍ଚୁଆଲି କାଣା ଏ? କେନ୍ ଜିନିଷ୍କେ ଆମକେ ବତଉଛେ? ତାର୍ ସାଇଜ୍କେ ବତଉଛେ। ହେଲା, କେନ୍ତାଟା ଆମେ ଇନ ଯଦି କହେମା କେନ୍ତା ଫୁଲ୍ ବେଲେ ବଡ଼୍ ଫୁଲ୍। ଆମେ ସବୁବେଲେ କେନ୍ତା ବୋଲିକରି ପ୍ରଶ୍ନ କଲେ ଯେନ୍ ଉତ୍ତରଟା ମିଲବା, ସେଟା ହେଲା ଆମର କାଣା? ଆଡଜେକ୍ଟିଭ୍। ତ ଇନ ବିଗ୍ ବେଲେ ବିଗ୍ଟା ଆମର କାଣା ବତଉଛେ? ସାଇଜ୍ ବତଉଛେ। ତ ଭାବି ଦିଅ, ଇହାଦେ ଇ ଓପିନିଅନ୍ ଆଉ ଇ ସାଇଜ୍, ଇ ଦୁହିଟା ଗୁଟେ ଥିରେ ଆସ୍ଲା ଯେ ଆମେ କାଣା କହେବାର୍ ଲାଗି ଚାହୁଁଛୁଁ, ସୁନ୍ଦରଟେ ଫୁଲ୍ ବି ଏ ଆଉ ବଡ଼୍ ଫୁଲ୍ଟେ ଏ, ଆଉ ସେଟାକେ ଗୁଟେ ଧାଡ଼ି ଥି ଆମେ ଲେଖବାର୍ ଲାଗି ଚାହୁଁଛୁଁ। ତ ଆମେ ଲେଖମା କେନ୍ତା? ତ ରୁଲ୍ସ ହିସାବେ ଇ ପହେଲା ଆଏବା, ଇ 2 ନମ୍ବରରେ ଆଏବା। ତ ଯଦି ମୁଇଁ ସାଇଜ୍କେ ପହେଲା ଲେଖିଦେମି, ତାରପରେ ଓପିନିଅନ୍ ଲେଖମି, ବେଲେ ଆମର୍ ଯେନ୍ ଅର୍ଡ଼ର୍ ଅଛି, ଆଡଜେକ୍ଟିଭ୍ର ଯେନ୍ ଅର୍ଡ଼ର୍ ଅଛି, ସେଟା ହେଇଯିବା ଆମର୍ ରଙ୍ଗ। ହେଲା, ତ ଆମେ କାଣା କରବାର୍ କଥା? ପହେଲା କାଣା କରବାର୍ କଥା? ଇଟା ଇଆଡ଼େ ରହେବା, ହେଲା, ଇଟା ଇଆଡ଼େ ରହେବା, ତାରପରେ ସାଇଜ୍ ଫିର୍ ଇଆଡ଼କେ ଆଏବା, ହେଲା। ତ ପହେଲା ଓପିନିଅନ୍ ଆସ୍ବା, ଦେନ୍ ସାଇଜ୍ ଆଏବା, ଠିକ୍ ଅଛି? ଦେଖ, ତ ଆମେ କାଣା ଲେଖମା ଏଟାକେ? ଫିର୍ ଆମର୍ ଲେଖବାର୍ ତରିକା ବି ବଦଲି ଯିବା। ତ ଆମେ ଲେଖମା କାଣା ଏଟାକେ ଏବେ? ଇହାଦେ ଆମେ ଲେଖମା ବିୟୁଟିଫୁଲ୍ ବିଗ୍ ଫ୍ଲାୱାର। ଦେଖ, ଇଟା ଆମର୍ ଓପିନିଅନ୍ ବେଲେ ପହେଲା ଗଲା 1 ନମ୍ବର, 2 ନମ୍ବର ଆସ୍ଲା ଆମର୍ ବିଗ୍, ଯେନ୍ଟା ଆମର୍ ସାଇଜ୍କେ ବତଉଛେ, ହେଲା, ବିୟୁଟିଫୁଲ୍ ବିଗ୍ ଫ୍ଲାୱାର। ଆମେ ଏଟାକେ ବିଗ୍ ବିୟୁଟିଫୁଲ୍ ଫ୍ଲାୱାର କହି ନି ପାରୁ। କ୍ଲିଅର? ତାରପରେ ଯଦି ଧର ଆମେ ଇନ ମେଟେରିଆଲ୍ ଅଛି, ବାକି ଜିନିଷ୍କେ ତମେ ଦେଖ, ହେଲା, ମୁଇଁ ଏଥିରେ ଏକ୍ଜାମ୍ପଲ୍ ଦେମି ଯେ ଆମେ ଇନ କହେମା ଗୋଲ୍ଡ, ହେଲା, ଗୋଲ୍ଡ ରିଙ୍ଗ। କେନ୍ତା ହେ? ଗୋଲ୍ଡ ରିଙ୍ଗ ବେଲେ ଗୁଟେ ସୁନାର ମୁଦିଟେ, ହେଲା। ତ ଇ ଗୋଲ୍ଡଟା ଆମର କାଣା ବତଉଛେ? ମେଟେରିଆଲ୍କେ ବତଉଛେ। ମେଟେରିଆଲ୍ର ଆମେ ନମ୍ବର ଯଦି ଦେଖମା, ତ ଏଇଟା କେତେ ନମ୍ବରରେ ଆସୁଛେ? 3, 4, 5, 6, 7 ନମ୍ବରରେ ଆସୁଛେ। ତ ଇଏ 7 ନମ୍ବରରେ। ତ ଆମେ ଯଦି ଗୁଟେ କହୁଛୁଁ, ତ ଗୋଲ୍ଡ ରିଙ୍ଗ କହୁଛୁଁ। ଏବେ ଯଦି ମୁଇଁ ଏଇଟାକେ କହେନି ଯେ ଇଟା ରେଡ୍ ଅଛେ, ହେଲା, ରେଡ୍ କଲର୍ର ଗୁଟେ ଗୋଲ୍ଡ ରିଙ୍ଗ ଏ, ବେଲେ ସେଥିରେ ରେଡ୍ ଡିଜାଇନ୍ ଅଛେ। ଛାଡ଼, ରେଡ୍କେ ବି ଛାଡ଼, ଏଟାକେ ସ୍ମଲ୍ କରୁ, ଅର୍ଥାତ୍ ତାର୍ ଇନ ଆମେ ସାଇଜ୍ ବତାମା। ତ ମୁଇଁ ଯଦି ଇନ କହେବାର୍ ଲାଗି ଚାହୁଁଛେ ଯେ ସ୍ମଲ୍ ରିଙ୍ଗ, ଗୁଟେ ରିଙ୍ଗଟେ, ଛୋଟ୍ ମୁଦିଟେ, ଆଉ ସେଟାକେ ଫେର୍ ମୁଇଁ କହେବାର୍ ଲାଗି ଚାହୁଁଛେ ଗୋଲ୍ଡ ରିଙ୍ଗ। ତ ଯଦି ଇ ଦୁହିଟାକେ ମତେ ସାଙ୍ଗେ ଲେଖବାର୍ ଅଛେ, ତ ମୁଇଁ କାଣା ଲେଖ୍ମି? ମୁଇଁ ଜାଗାନ ଗୋଲ୍ଡ ସ୍ମଲ୍ ରିଙ୍ଗ କିମ୍ବା ସ୍ମଲ୍ ଗୋଲ୍ଡ ରିଙ୍ଗ, କେନ୍ଟା ରାଇଟ୍ ହେବା? ତ ପହେଲା ଯଦି ଆମେ ଦେଖମା ଯେ ଇନକା ଆମର୍ ସିକ୍ୱେନ୍ସରେ କାଣା ଅଛେ? ପହେଲା ତମର ଆସିଛେ କାଣା? ସାଇଜ୍। ତ ସାଇଜ୍ କାଣା? ସ୍ମଲ୍ ଏ। ତ ଇଟା ହେଲା ଆମର ପହେଲା। ତାରପରେ 2 ନମ୍ବରରେ କାଣା ହେବାର୍ କଥା? ମେଟେରିଆଲ୍ ହେବାର୍ କଥା। ବେଲେ ତାର୍ ପରେ ମେଟେରିଆଲ୍ ଅଛେ, ବେଲେ ମେଟେରିଆଲ୍ଟା ତଲେ ଅଛେ, ତ ମେଟେରିଆଲ୍ଟା ଆସବାର୍ କଥା, ତ ମେଟେରିଆଲ୍ ଆସିଛେ ଇନ। ତ ଇଟା ହେଲା ଆମର ରାଇଟ୍, ଆଉ ଇଟା ହେଇଯିବା ଆମର କାଣା? ରଙ୍ଗ। କାରଣ କେବେ ବି ମେଟେରିଆଲ୍ଟା ଆଘୋ ନି ବସେ, ହେଲା, ଇତାର୍ ପରେ ହିଁ, ମାନେ ଇଏ ଲାଷ୍ଟରେ ଆଏସି, ଠିକ୍ ଅଛେ? କାହାର ପରେ ଆଏସି? ସାଇଜ୍ର ପରେ ଆଏସି। ତ ଏବେ ଇଟା ତମର ହେଇଯିବା କାଣା? ରଙ୍ଗ, ଆଉ ଇଟା ହେଇଯିବା ତମର ରାଇଟ୍। କ୍ଲିୟର? ତ ଇ ଯେନ୍ ବସାବାର୍, କେନ୍ ଆଡଜେକ୍ଟିଭ୍କେ ଆମେ ପହେଲା ରଖମା, କେନ୍ ଆଡଜେକ୍ଟିଭ୍କେ, କେନ୍ତା ଟାଇପ୍ର ଆଡଜେକ୍ଟିଭ୍କେ ଆଗଡ଼େ ପଛଡ଼େ ରଖମା, ସେଟା ହିଁ ଆଜି ପାଠ୍ୟର ବିଷୟବସ୍ତୁ ଏ, ସେଟାକେ ଆମେ ଶିଖମା। ତ ଦେଖ ଯେ ଇନ କେତେଟା ମୁଇଁ ଏକ୍ଜାମ୍ପଲ୍ରେ ଲେଖିଛେଁ ଯେ ପହେଲା କହିନି ମୁଇଁ କାଣା କହୁଛେଁ ଇନ? ଅ ବିଗ୍ ଟେବୁଲ୍, ବେଲେ ବଡ଼୍ ଟେବୁଲ୍ଟେ, ହେଲା। ଇ ଜାଗାନ କେତେଟା ଆଡଜେକ୍ଟିଭ୍ ଅଛେ? ଇନ ଅଛେ ୱାନ୍, କାରଣ ଇଏ ହିଁ ଆଡଜେକ୍ଟିଭ୍ ଏ। କେନ୍ତା ଟେବୁଲ୍ ଏ? ବେଲେ ବଡ଼୍ ଟେବୁଲ୍ଟେ। ସେହି ଟେବୁଲ୍ର ବାବଦରେ ଫେର୍ କୁହାଯାଉଛି ଯେ ସେ ଟେବୁଲ୍ଟା କେନ୍ତା ଏ? ବଡ଼୍ ଟେବୁଲ୍ ଏ, ଫିର୍ ରେଡ୍ କଲର୍ର ଟେବୁଲ୍ଟେ, ଆଉ କେନ୍ତା ଟେବୁଲ୍ ଏ? କାଠର୍ ଟେବୁଲ୍ ଏ, ଉଡେନ୍ ଟେବୁଲ୍। ତ ଇନ କେତେଟା ଆଡଜେକ୍ଟିଭ୍ ଅଛେ? ଇନ ଅଛେ ତିନିଟା। ହେଲା, ଦେଖ, ଇନ ଅଛେ ଗୁଟେ, ଇନ ଅଛେ ତିନିଟା। ସେମ୍ ଇନ ଆନ୍ ଇଣ୍ଡିଆନ୍ ଗାର୍ଲ, ହେଁ, ବେଲେ ଆମର୍ ଭାରତୀୟ ଝିଅଟିଏ। ତ ଇଟା ଆମର୍ କାଣା? ନାଉନ୍ ଏ। ଆଉ ଇଟା କେନ୍ତା ଝିଅ? ଆନ୍ ଇଣ୍ଡିଆନ୍। ତ ଇନ ଗୁଟେ ଆଡଜେକ୍ଟିଭ୍ ହେଲା। ଇନ କେତେଟା? ଅ ବ୍ୟୁଟିଫୁଲ୍ ଇଣ୍ଡିଆନ୍ ଗାର୍ଲ। ବେଲେ ଇନ କେତେଟା ଡେସ୍କ୍ରାଇବିଂ ୱାର୍ଡ଼ ଅଛେ? ଇଣ୍ଡିଆନ୍ ଗୁଟେ ପହେଲା, ତାରପରେ ବ୍ୟୁଟିଫୁଲ୍, ଇନ ଦୁଇଟା। ତାରପରେ ଅ କଟନ୍ ସାର୍ଟ, ଇଟା ଗୁଟେ କାଣା? ଆମର୍ ସୁତିର ସାର୍ଟ ଯେନ୍ଟା କହେସୁଁ, କଟନ୍ ସାର୍ଟ ବୋଲିକରି। ତ ସାର୍ଟ କେନ୍ତାଟେ? କଟନ୍ର ଏ। ତ ଇନ ଗୁଟେ। ତାରପରେ ଅ ଗ୍ରୀନ୍ କଟନ୍ ସାର୍ଟ, ବେଲେ ସବୁଜ କଲର୍ର ଆମର୍ ହେଲା ଶାଗୁଆଟା ସୁତିର୍ ସାର୍ଟଟେ। ତ ସାର୍ଟ ହେଲା ଇଟା ଗ୍ରୀନ୍ ଆଉ କଟନ୍। ତ 1 ନମ୍ବର, ଇଟା ହେଲା 2 ନମ୍ବର। ତ ତମେ ଇ ଯେନ୍ ଲେଖା ହେଇଛେ, ଇତାର୍ କାଣା ଅର୍ଡ଼ର ଅଛେ, ଇ ଅର୍ଡ଼ରକେ ହିଁ ଆମେ ଜାନୁଛୁଁ। ତ ପହେଲା ବିଗ୍, ପହେଲା ସାଇଜ୍ ହେବା, ହେଲା। ତାରପରେ ଦେଖ, ଇଟା ବିଗ୍ ବେଲେ ଇଟା ତମର କାଣା ହେଲା? ଇଟା ସାଇଜ୍ ହେଲା। ଇଟା କାଣା ହେଲା? କଲର୍ ହେଲା। ଆଉ ଇଟା ମେଟେରିଆଲ୍ ହେଲା। ହେଲା। ତାରପରେ ଇନ ତ ନି ଲାଗେ, ଇନ ଯେହେତୁ ଏକଲା ଅଛି। ଇନ ବ୍ୟୁଟିଫୁଲ୍, ଇନ ହେଲା ଓପିନିଅନ୍ ହେଲା ଇଟା। ତାରପରେ ଇନ ଅରିଜିନ୍ ହେଲା। ହେଲା, ଇଏ କେନର୍ଟା ବେଲେ ଇଣ୍ଡିଆନ୍ ଗାର୍ଲ। ତ ଓପିନିଅନ୍ର ପରେ ତ ଅରିଜିନ୍ ହେବା ନା, ଆଘନୁ ତ ଆସି ନି ପାରେ। ମୁଇଁ ଇଟାକେ ଯଦି ଇଣ୍ଡିଆନ୍ ମୁଇଁ କହେମି, ହେଲା, ଆନ୍ ଇଣ୍ଡିଆନ୍ ବ୍ୟୁଟିଫୁଲ୍ ଗାର୍ଲ କଲେ ଭୁଲ୍ ହେଇଯିବା। ମତେ ସବୁବେଲେ ଇ ସିକ୍ୱେନ୍ସ ହିସାବେ ରଖବାର୍ ଅଛି, ଆଡଜେକ୍ଟିଭ୍ର ଯେନ୍ ସିକ୍ୱେନ୍ସ ଅଛି, ମାନେ କେନ୍ତା ଟାଇପ୍ର ୱାର୍ଡ଼କେ କେନ୍ତା ସିକ୍ୱେନ୍ସରେ ଆମକେ ରଖବାର୍ ଅଛି। ତାରପରେ ଗ୍ରୀନ୍, ଇଟା କାଣା ବତଉଛେ ତମର? ଇନ କଲର୍କେ ବତଉଛେ। କାଣା ବତଉଛେ? କଲର୍କେ। ଆଉ ଇଟା କଟନ୍ ବେଲେ କେନ୍ ମେଟେରିଆଲ୍ ଏ, ହେଲା, ମେଟେରିଆଲ୍କେ ବତଉଛେ। ତ ରୁଲ୍ କାଣା ଏ? ରୁଲ୍ କାଣା ଏ କହ ତ? ପହେଲା ଆସ୍ବା ଆମର କାଣା? ଓପିନିଅନ୍, ତାରପରେ ସାଇଜ୍, ତାରପରେ ଏଜ୍, ତାରପରେ ସେପ୍, ତାରପରେ କଲର୍, ତାରପରେ ଅରିଜିନ୍, ଆମେ କେନ୍ ଜାଗାନୁ, ଆମର୍ ବାସସ୍ଥାନ କେନ୍ନୁ ଏ, କେନ୍ନୁ ଆମେ ବିଲଙ୍ଗ କରୁଛୁଁ। ତାରପରେ ମେଟେରିଆଲ୍, ତାରପରେ ପର୍ପସ୍, ତାରପରେ ନାଉନ୍। ଓଇ ଜାଗାନେ ଆମେ ପ୍ରୋନାଉନ୍ ବି ଲଗେଇ ଦେଇ ପାରମା। ହେଲା, ତ ଇଟା ହେଲା ଆମର୍ ପୁରା ପ୍ରପର୍ ସିକ୍ୱେନ୍ସରେ ଆଡଜେକ୍ଟିଭ୍‌କେ ଆମେ କେନ୍ ହିସାବେ ରଖମା। ତ ଓପିନିଅନ୍ ବେଲେ ଆମର୍ ମତ ଦେବାରଟା, ଯେନ ଆମର୍ କେନ୍ତା ବେଲେ ଆମେ ମତ ଦେମା, ବିୟୁଟିଫୁଲ୍ କହେମା କି ବ୍ୟାଡ୍ କହେମା କି ଷ୍ଟ୍ରଙ୍ଗ କହେମା, ଇଟା ଆମର୍ କାଣା ଏ? ମତ ଏ। ହେଲା, ସାଇଜ୍ ବେଲେ ଇତାର୍ ତାର୍ ରୂପଟା, ତାର୍ ମାନେ କେନ୍ତାଟା ଏ ସେଟା, ହେଲା, ବଡ଼୍ ଏ, ସ୍ମଲ୍ ଏ, ହେଲା, ଚଉଡ଼ା ଅଛେ, ଉଷାର୍ ଅଛେ, ଇସବୁ ଜିନିଷ୍‌କେ ବତାମା। ଏଜ୍ ବେଲେ ଏଥିରେ ଓଲ୍ଡ ହେଲା, ହେଲା, ଆମର୍ ଓଲ୍ଡ ଏଜ୍ ହେବା, ତାର୍ପରେ ଯେତେବେଲେ ଆମେ ତାର୍ ସେ ବୟସ ଜିନିଷ୍‌କେ ଆମେ ଯଦି ଏକ୍ସପ୍ଲେନ୍ କର୍ମା ବେଲେ, ହେଲା, ଯେନ୍ତା ଓଲ୍ଡ ହେଲା, ୟଙ୍ଗ ହେଲା, ନ୍ୟୁ ହେଲା, ହେଲା, ଏନ୍ସିଏଣ୍ଟ ବେଲେ ବହୁତ ପୁରୁଣା, ଇଟା ଆମେ କାଣା ଏଜ୍‌କେ ଦେଖଉଛୁ। ମଡର୍ନ ବେଲେ ଆଧୁନିକ, ଏଟା ବି ଗୁଟେ ଏଜ୍ ଏ, ହେଲା। ତ ଆମେ କେତେଟା ଇ ଏକ୍ଜାମ୍ପଲ୍ ମାନେ ବି ଦେଖମା ଯେ ଆମେ ଜାନ୍ମା, ହେଲା, ନାହେଲେ ତମେ କନଫ୍ୟୁଜ୍ ହେଇଯିବ, ହେଲା। ଦେଖ, ତ ଓପିନିଅନ୍ ବାଲା ପହେଲା ଦେଖ। ଓପିନିଅନ୍‌ରେ ଆମେ କାଣା କହିପାରମା? ବିୟୁଟିଫୁଲ୍, ତାରପରେ ଅଗ୍ଲି, କେତେଟା ଏକ୍ଜାମ୍ପଲ୍ ଲେଖି ଦଉଛେ, ନାଇସ୍, ଇଣ୍ଟରେଷ୍ଟିଂ, ବୋରିଂ। ଆମେ କହେସୁଁ କି ନି, କିଛି ଜିନିଷ୍‌କେ ଆମେ ଆମର୍ ନିଜର୍ ଭାବନାକେ ଆମେ କେନ୍ତା ପ୍ରକାଶ କରସୁଁ, ଆମର୍ ଫିଲିଙ୍ଗସ୍‌କେ? ଗୁଟେ ଜିନିଷ୍ଟେ ଯଦି ସୁନ୍ଦର୍ ଅଛେ ବେଲେ ବିୟୁଟିଫୁଲ୍ ବୋଲମା, ଅସୁନ୍ଦର୍ ଅଛେ ବେଲେ ଅଗ୍ଲି ବୋଲମା, ଭଲ୍ ବେଲେ ନାଇସ୍ ବୋଲମା, ପୁରା ଏକଦମ୍ ଆଶ୍ଚର୍ଯ୍ୟଜନକ ବେଲେ ଇଣ୍ଟରେଷ୍ଟିଂ ବୋଲମା, ପୁରା ଏକଦମ୍ କାଁ ବୋଲସୁଁ ଆମେ, ବୋର୍ ଲାଗୁଛେ ବେଲେ ବୋରିଂ ବୋଲମା। ତ ଇଟା ଆମର୍ ମତ ଆମେ ଦେସୁଁ ଏନ୍ତା କହିକରି। ତାରପରେ ସାଇଜ୍ ହିସାବେ ଦେଖ, ସାଇଜ୍‌ରେ ଏକ୍ଜାମ୍ପଲ୍‌ରେ କାଣା ଆସିପାରବା? ବିଗ୍, ସ୍ମଲ୍। ଇଟା ସାଇଜ୍‌କେ ବତାବାର୍ ତମର୍ ଡେସ୍କ୍ରାଇବିଂ ୱାର୍ଡ଼ ମାନେ। ସ୍ମଲ୍, ଲାର୍ଜ, ଟିନି ବେଲେ ପତଲା, ହେଲା, ହ୍ୟୁଜ୍ ବେଲେ ବଡ଼୍, ତାରପରେ ଏଜ୍। ଦେଖ, ଏଜ୍‌ରେ ଓଲ୍ଡ ବେଲେ ପୁରୁଣା, ୟଙ୍ଗ ଯୁବା ଅବସ୍ଥା ଯେନ୍ଟା, ନ୍ୟୁ ନୂଆ, ଏନ୍ସିଏଣ୍ଟ ପ୍ରାଚୀନ, ମଡର୍ନ। ଦେଖ, ଏଟା ଏଜ୍‌କେ ଆମକେ ଡେସ୍କ୍ରାଇବ୍ କରବାର ୱାର୍ଡ଼ ମାନେ ଆଉ ବି ଅଛେ, ମୁଇଁ ଖାଲି ଏକ୍ଜାମ୍ପଲ୍ ହିସାବେ ତମକେ କେତେଟା ଲେଖି ଦଉଛେ। ତାରପରେ ସେପ୍, ସେପ୍ ବେଲେ ଆକାର। ଦେଖ, ଏଥିରେ ଆମେ ରାଉଣ୍ଡ, ଗୋଲାକାର ଯେନ୍ଟା, ସ୍କୋୟାର, ଚେରଖୁଟିଆ ଯେନ୍ଟା, ଲଙ୍ଗ, ସର୍ଟ, ଓଭାଲ, ଡାଇମଣ୍ଡ, ଇଟା ତମର ଆକାରକେ ବତାବାର ଡେସ୍କ୍ରାଇବିଂ ୱାର୍ଡ଼ ମାନେ। କଲର୍, କଲର୍ ଥିରେ ଦେଖ ରଙ୍ଗ, ଇଟା ତମେ ଜାନିଛ, ରେଡ୍, ୟେଲୋ, ବ୍ଲାକ୍, ଗ୍ରୀନ୍, blue, ହେଲା, ହ୍ୱାଇଟ୍, ଇଟା ସବୁ ଆମର୍ କଲର୍‌କେ କହେବା ସବୁ ଡେସ୍କ୍ରାଇବିଂ ୱାର୍ଡ଼। ଯେନ୍ଟା ଆମେ ଆଡ଼ଜେକ୍ଟିଭ୍ କହେସୁଁ। ଦେନ୍ କଲର୍ ପରେ ଅରିଜିନ୍ ଦେଖ। ଯଦି ଇଣ୍ଡିଆରୁ ଜଣେ ଥିଲେ ଇଣ୍ଡିଆନ୍, ଆମେରିକାରୁ ଜଣେ ଥିଲେ ଆମେରିକିଆନ୍, ହେଲା, ଆମେରିକାନ୍, ଚାଇନାରୁ ଯିଏ ଥିବା ଚାଇନିଜ୍, ଫ୍ରେଞ୍ଚରୁ ଯିଏ ଥିବା ଫ୍ରେଞ୍ଚ, ଫ୍ରାନ୍ସରୁ ଯିଏ ଥିବା, ସରି, ଫ୍ରାନ୍ସରୁ ଯିଏ ଥିବା ସେଟାକେ ଫ୍ରେଞ୍ଚ କହେସୁଁ, ଜାପାନରୁ ଯିଏ ଥିବା ତାହାକେ ଆମେ ଜାପାନିଜ୍। ଇଟା ଆମେ ଅରିଜିନ୍, ଉତ୍ପତ୍ତି ଦେଶ ଏନ୍ତା ବତାବାର୍ ଲାଗି ଯେନ୍ ଜାଗାନୁ ସେ ଆନ୍। ତାରପରେ ପର୍ପସ୍। ପର୍ପସ୍ ଆମକେ କାଣା ଦେଖାସି? କାରଣଟା, ଉଦ୍ଦେଶ୍ୟ, ହେଲା। ଯେନ୍ତା ଡାଇନିଂ, ଡାଇନିଂ ଟେବୁଲ୍ କେଁଥିର୍ ଲାଗି ଆଏସି ଆମର୍ କହ ତ? ଖାଇବାର୍ ଲାଗି, ହେଲା। ସ୍ଲିପିଂ, ସ୍ଲିପିଂ ବେଡ୍ ବେଲେ କାଣା? ଆମେ ଶୁଇବାର୍ ଲାଗି। ତାପରେ ରନିଂ, କୁକିଂ, ଆମର୍ ଇଟା ପର୍ପସ୍, ଆମେ କାମ୍ କେଁଥିର୍ ଲାଗି କରୁଛୁଁ, କୁକିଂ, ହେଲା। ସ୍କୁଲ, ଭାବ ଇନ ଟେବୁଲଟେ ଆମେ ଆନ୍ନା, ଇନ ବେଡ୍ର କଥା କହୁଛୁଁ, ସ୍ଲିପିଂ ବେଡ୍, ଇନ ରନିଂ ବେଲେ ସୁଜ୍ର କଥା କହୁଛୁଁ। କେଁଥିର୍ ଲାଗି ଆମେ ଆନୁଛୁଁ? ସୁଜ୍କେ କେଁଥିର୍ ଲାଗି ଆନୁଛୁଁ? ରନିଂ ଲାଗି। ବେଡ୍ କେଁଥିର୍ ଲାଗି ଆନୁଛୁଁ? ଶୁଇବାର୍ ଲାଗି। ଟେବୁଲ୍ କେଁଥିର୍ ଲାଗି ଆନୁଛୁଁ? ଖାଇବାର୍ ଲାଗି, ହେଲା। ତାରପରେ ପଟ୍ଟେ ଆନା, ଇ ପଟ୍ କାହାର ଲାଗି ଆନୁଛୁଁ ଆମେ? ଖାନା ବନାବାର୍ ଲାଗି। ତାରପରେ ସ୍କୁଲ ବେଗ୍ ଆମେ କାଏଁ ଆନୁ? ସ୍କୁଲ ଯିବାର୍ ଲାଗି, ହେଲା। ପର୍ପସ୍ ଆମକେ ଦେଖାସି। ତ ଇତାର୍ ପରେ ଆମେ ଫେର୍ ନାଉନ୍ ଆନ୍ମା। ତ ଦେଖ, ଇଟା ହେଲା କେତେଟା ଡେସ୍କ୍ରାଇବିଂ ୱାର୍ଡ଼, ଯେନ୍ଥିରେ ଆମେ ଜାନ୍ନା। ତ ଇତାର୍ ସିକ୍ୱେନ୍ସଟା କେନ୍ତା ବନବା ଯେ ପହଲା ଇଟା ତମର୍ 1 ନମ୍ବର ଓପିନିଅନ୍ ଆସ୍ବା, ତାରପରେ 2 ନମ୍ବର ସାଇଜ୍ ହେବା, 3 ନମ୍ବର ଯିଏ ଏଜ୍କେ ଦେଖାବାର ଡେସ୍କ୍ରାଇବିଂ ୱାର୍ଡ଼ ହେବା, 4 ନମ୍ବର ଯିଏ ସେପ୍କେ ଶୋ କରବା, ଯିଏ କଲର୍କେ ବତାବା, ଯିଏ ଅରିଜିନ୍କେ ବତାବା, ଆଉ ଯେନ୍ଟା ପର୍ପସ୍ ଲାଗି ଆମେ ୟୁଜ୍ କର୍ମା ଲାଷ୍ଟକେ ହେବା, ଯେନ୍ଟା ନାଉନ୍ ହିଁ ଆସ୍ବା ଲାଷ୍ଟରେ, ହେଲା। ତ ଯଦି ଆମେ ସର୍ଟ ଫର୍ମରେ ଇଟା ଲେଖ୍ମା ବେଲେ କାଣା ବନବା? ଓପିନିଅନ୍ ଲାଗି କାଣା ହେବା? ଓ। ଦେଖ, ଓପିନିଅନ୍ ଲାଗି କାଣା ହେବା? ଓ। ସାଇଜ୍ ଲାଗି କାଣା ହେବା? ଏସ୍। ଆଉ ଏଜ୍ ଲାଗି ଏ। ତାରପରେ ସେପ୍ ଲାଗି ଫିର୍ ଏସ୍, ଫିର୍ କଲର୍ ଲାଗି ସି, ଆଉ ଅରିଜିନ୍ ଲାଗି ଓ, ମେଟେରିଆଲ୍ ଲାଗି ଏମ୍, ପର୍ପସ୍ ଲାଗି ପି, ଆଉ ନାଉନ୍ ଲାଗି ଏନ୍। ଆଚ୍ଛା, ଏଥିରେ ମୁଇଁ ଗୁଟେ ଛାଡ଼ିଦେନି କେନ୍ଟା, ମେଟେରିଆଲ୍ ବାଲା। ଇ ମେଟେରିଆଲ୍ଟା ବି ଆମର୍ କେନ୍ ଜାଗାନୁ ଆଏବା ଏଟା କହ ତ? ମେଟେରିଆଲ୍ ଅରିଜିନ୍ ପରେ ଆଏବା, ତ ଇ ଜାଗାନୁ ହିଁ ଆସ୍ବା ଏଟା। ଇଟା 6, 7 ଅଛେ, ହେଲା। ଏକ ସେକେଣ୍ଡ। ଦେଖ, ମେଟେରିଆଲ୍ସ ଟାଇପ୍ରେ ଦେଖ, ଗୋଲ୍ଡ, ସିଲଭର, ଆଇରନ୍, ହେଲା। ତ ଇଟା ଆମର୍ କାଣା? ମେଟେରିଆଲ୍ ଏଇଟା। ତ ଇଟା ତମର ଆସ୍ବା କେନ୍ଥିରେ? 7, ଏଇଟା ହେବା ତମର 8। ହେଲା, ତ ଯେତେବେଲେ ଆମେ ଇ ସବୁ ମାନେ ମଲ୍ଟିପଲ୍ ଆଡଜେକ୍ଟିଭ୍ ଯଦି ଗୁଟେ ଜାଗାରେ ଆଏବା, ତ ଆମେ କେନ୍ ରୁଲ୍କେ ଫଲୋ କର୍ମା? ପହେଲା ଓପିନିଅନ୍ ବାଲା ଆନ୍ମା, ସାଇଜ୍ ଆନ୍ମା, ଏଜ୍ ଆନ୍ମା, ସେପ୍ ଆନ୍ମା, କଲର୍ ଆନ୍ମା, ଅରିଜିନ୍ ଆନ୍ମା, ଦେନ୍ ମେଟେରିଆଲ୍, ପର୍ପସ୍ ଆଉ ନାଉନ୍। କ୍ଲିୟର୍? ତ ଏଇଟା ସର୍ଟ ଫର୍ମରେ କାଣା? OSASCOMPN। ଏଟାକେ ତମେ ମନେ ରଖଲେ ବି ବହୁତ ଇଜି ହେବା, ମନେ ରଖବାର୍ ହିଁ ପଡ଼ବା। ଦେଖ, ତ କେତେଟା ଏକ୍ଜାମ୍ପଲ୍ ଦେଖମା ଆମେ, ଯେତେବେଲେ ଆମେ ମଲ୍ଟିପଲ୍ ଆଡଜେକ୍ଟିଭ୍କେ ଗୁଟେ ସେଣ୍ଟେନ୍ସରେ ୟୁଜ୍ କର୍ମା। I need a big red wooden table. ମୁଇଁ କାଣା ଆବଶ୍ୟକ କରୁଛେଁ କି I need a big red wooden table. ତ ମୁଇଁ ଯାହାକେ ଆନିଦେବ ବୋଲି କହୁଛେଁ ସେ ଟେବୁଲ୍କେ, ତ ମୁଇଁ କାଣା କହୁଛେଁ? ମୋର୍ ଲାଗି ଏନ୍ତା ଟେବୁଲ୍ଟେ ଆନବ ଯେନ୍ଟା ବଡ଼୍ ଥିବା, ଲାଲ୍ କଲର୍ ଥିବା ଆଉ କାଠ୍ର ହେଇଥିବା। ବୋଇଲେ ମୁଇଁ ସେ ଜାଗାନ ମୁଇଁ କାଣା ଡିଟେଲ୍ସ ଦଉଛେଁ। ତ ଆମେ ଗୁଟେ ସାଙ୍ଗେ କେତେଟା କଥା କହୁଛୁଁ? ବିଗ୍ କହୁଛୁଁ, ବଡ଼୍ ହେଇଥିବାର କଥା, ରେଡ୍ କହୁଛୁଁ, ଲାଲ୍ କଲର୍ ହେଇଥିବାର କଥା, ଉଡେନ୍ କହୁଛୁଁ, କାଠ୍ର ହେଇଥିବାର କଥା। ତ ଇ ତିନିଟା ଜିନିଷ୍ ଆମର୍ନ ଆମେ ଗୁଟେ ମାନେ ନାଉନ୍ ଲାଗି ଆମେ ବ୍ୟବହାର କରୁଛୁଁ। ହେଲା, ନାଉନ୍ ଲାଗି ଆମେ ବ୍ୟବହାର କରୁଛୁଁ। ତ ଇନ ଆଏଲା କି ନି, ଇଟା ମଲ୍ଟିପୁଲ୍ ଆଡଜେକ୍ଟିଭ୍, ଅର୍ଥାତ୍ ଗୁଟେ ବାକ୍ୟରେ ଏକରୁ ଅଧିକା ଆଡଜେକ୍ଟିଭ୍ ଇନ ଆସ୍ଲେ। ତ ଆମେ ଇ ଜାଗାନ ଇ ସେମ୍ ସେଣ୍ଟେନ୍ସକେ ଯଦି ଇନ ଏନ୍ତା କହିଥି ମୁଇଁ, I need a red wooden big table, ତ ଇ ଜାଗାନ ସେଣ୍ଟେନ୍ସଟା ଗଲତ ହେଇଯାଏତା। କାରଣ ଇଟା ପୁରା ଯେନ୍ ଆଡଜେକ୍ଟିଭ୍ର ଯେନ୍ ଷ୍ଟ୍ରକ୍ଚର୍ ଅଛେ, ଯେନ୍ଥିରେ ଆମେ ୱାନ୍, ଟୁ, ଥ୍ରୀ କରି କରି ଆମେ ସେଟାକେ ଲେଖ୍ମା, ସେଟା ଠିକ୍ ନାଇଁନ। ହେଲା, ତ ଇଟା ତାକର୍ ଅର୍ଡ଼ର୍ ନାଇଁସେ, ତାର୍ ପୋଜିସନ୍ଟା ନାଇଁସେ। ତ ଇଟା ଆମର୍ ଗଲତ ହେଇଯିବା। ତ ସବୁବେଲେ ଆମେ କାଣା ଫଲୋ କରବାର୍ କଥା କହ ତ? କାଣା ଫଲୋ କରବାର୍ କଥା? ପହେଲା ଓପିନିଅନ୍, ତାରପରେ ସାଇଜ୍ ଦେଖାମା, ତାରପରେ ଏଜ୍ ଦେଖାମା। ତ ଇ ବିଗ୍ଟା କାଣା ଏ? ସାଇଜ୍ ଏ। ହେଲା, ସାଇଜ୍ ଏ। ଦେନ୍ କାଣା ହେବାର୍ କଥା? କଲର୍, ତାରପରେ ମେଟେରିଆଲ୍ ହେଲା। ତ ଇ ହିସାବେ ଆମେ ଲେଖବାର୍ କଥା। ଆଉ ଗୁଟେ ଏକ୍ଜାମ୍ପଲ୍ ଦେଖ। He saw a beautiful small Indian girl. ତମେ ଫରେନ୍ରେ ଅଛ, ତମର୍ ସାଙ୍ଗ ଜଣେ ସେନ ଇଣ୍ଡିଆନ୍ ଗୁଟେ ଟୁକେଲ୍ଟେ ଦେଖିଲେ, ଛୋଟ୍ ଟୁକେଲ୍ଟେ। ତ ସେ କାଣା କହୁଛନ୍ ବେଲେ, ଆମେ ତାହେ କହୁଛୁଁ ଯେ ସେ ଗୁଟେ ଛୋଟ୍ଟେ ସୁନ୍ଦର ଭାରତୀୟ ଟୁକେଲ୍ ଗୁଟେକେ ଦେଖିଲେ। ତ ଆମେ କାଣା କହୁଛୁଁ ସେନ? He saw a beautiful small Indian girl. ଇ ଜାଗାନ ଯଦି ଆମେ ଦେଖମା, ବ୍ୟୁଟିଫୁଲ୍ଟା ଆମର୍ ଓପିନିଅନ୍ ବତଉଛେ, ଇନ ସାଇଜ୍ ବତଉଛେ, ଆଉ ଇନ ଅରିଜିନ୍ ବତଉଛେ। ତ ଯଦି ଆମେ ସିକ୍ୱେନ୍ସକେ ଦେଖମା, ଯଦି ଆଡଜେକ୍ଟିଭ୍ର ପୋଜିସନ୍କେ ଆମେ ଦେଖମା, ତ ଇଟା କରେକ୍ଟ ଅଛି। ଯଦି ସେମ୍ ଇଟାକେ ଯଦି ଫେର୍ ଆମେ ଉଲଟ ପାଲଟ କରିଦେମା, ଯେନ୍ତା ଯଦି ଆମେ ଇ ବ୍ୟୁଟିଫୁଲ୍କେ ଯଦି ଆମେ ଫେର୍ ଇଆଡ଼େ ନେଇଯିମା, ଫେର୍ ସ୍ମଲ୍କେ ଇଆଡ଼େ ରଖି ପକାମା, ଫେର୍ ଆମେ ବ୍ୟୁଟିଫୁଲ୍କେ ନେମା ଆଉ ଫେର୍ ଇଆଡ଼େ ଯଦି ବସେଇଦେମା, ବେଲେ ସେଣ୍ଟେନ୍ସଟା ଗଲତ ହେଇଯିବା। କ୍ଲିଅର୍? ତ ଆମେ ଏନ୍ତା ହିଁ ରଖମା। ତ ଆମର୍ ରୁଲ୍ କାଣା ରହେଲା ଯେ ଆମେ ପହେଲା ଓପିନିଅନ୍କେ ଆନମା, ତାରପରେ ଆମେ କାଣା ସାଇଜ୍କେ ଆନମା, ଏଜ୍କେ ଆନମା, ସେପ୍କେ ଆନମା, କଲର୍କେ ଆନମା। ଇଟା କେନ୍ତାଟା ବେଲେ ଯେନ ଅରିଜିନ୍ ମାନେ ଓପିନିଅନ୍ ଦଉଥିବା ଜଣେକର୍, ସାଇଜ୍ ବେଲେ କେନ୍ତାଟା, ଆମେ କେନ୍ତା ବୋଲି ଯେତେବେଲେ ପ୍ରଶ୍ନ କର୍ମା, ଇ ସବୁ ଶବ୍ଦ ଗୁଡ଼ିକ ଏନ୍ତା ଟାଇପ୍ର ଆଏବେ, ଯେନ୍ଟା ମୁଇଁ ଏକ୍ଜାମ୍ପଲ୍ରେ ତମକେ ଦେଖେଇଛେଁ। ଇଟା କେତେଟା ଓପିନିଅନ୍ ବତାବାରଟା ହେଲା। ଯଦି ଆମେ କହେମା ଗୁଟେ ଫ୍ଲାୱାର୍ ବାବଦରେ କହେମା, ଓପିନିଅନ୍ ଦେମା, କାଁ ହେଲା? ବ୍ୟୁଟିଫୁଲ୍ ଫ୍ଲାୱାର୍ ଏ। ଗୁଟେ ଖରାପ ଫୁଲ୍ଟେ ଅଛେ ବେଲେ ଅଗ୍ଲି ଫୁଲ୍ ଏ। ନାଇସ୍, ବହୁତ ସୁନ୍ଦର ଦିଖୁଛେ ବୋଲେ ଆମେ ନାଇସ୍ କହେମା। Such a nice flower. ହେଲା, ତ ଇ ଜାଗାନ ଇଟା ଆମର୍ କାଣା ବତଉଛେ? ଆମର୍ ପୋଜିସନ୍‌କେ ଆଡଜେକ୍ଟିଭଟା ବତଉଛେ। ଯେନ୍ ଜାଗାନ ଆମେ କେନ୍ ହିସାବେ ଆମେ ସେ ଆଡଜେକ୍ଟିଭକେ ୱାନ୍ ବାଇ ୱାନ୍ ତାହାକେ ରଖମା ଆଉ ତାର୍ ଅର୍ଡ଼ରକେ ଆମେ ଫଲୋ କର୍ମା। କ୍ଲିୟର? ଦେନ୍ ଆଉ ଗୁଟେ ସେଣ୍ଟେନ୍ସ ଦେଖ। He took a modern long glass window. ସେ ଗୁଟେ ଝରକାଟେ ନେଲେ। କେନ୍ତା ଝରକାଟେ ନେଲେ ଯେ ମଡ଼ର୍ଣ୍ଣ ଥିଲା, ଲଙ୍ଗ୍ ଥିଲା, ଗ୍ଲାସ୍‌ର ଥିଲା, କାଁଚର ଥିଲା ସେ ଝରକାଟା। ହେଲା, ତ ଇନ ଦେଖ, ଇ ମଡ଼ର୍ଣ୍ଣଟା କାଣା ବତଉଛେ? ତାର୍ ଏଜ୍‌କେ ବତଉଛେ। ଲଙ୍ଗ୍‌ଟା କାଣା? ସାଇଜ୍‌କେ ବତଉଛେ। ଆଉ ଇନ ଗ୍ଲାସ୍‌ଟା ମେଟେରିଆଲ୍‌କେ ବତଉଛେ। ତ ସିକ୍ୱେନ୍ସରେ ପୁରା କ୍ଲିୟର ଅଛେ ଯେ ଆମେ ପହେଲା ଇଟାକେ, ଏଜ୍‌କେ ପହେଲା ରଖମା, ସାଇଜ୍‌କେ ପହେଲା ସେକେଣ୍ଡ, ତାରପରେ ମେଟେରିଆଲ୍। ସବୁବେଲେ ସେ ଯେନ୍ ମୁଇଁ ବତେଇଛେଁ, ସେଟାକେ ହିଁ ତମେ ଅର୍ଡ଼ରରେ, ମାନେ ଆମର ଯେନ୍ ଆଡଜେକ୍ଟିଭର ଅର୍ଡ଼ର ହିସାବେ ତମେ ସେଟାକେ ସଜେଇ କରି ଲେଖବ। ଯଦି ଆମେ କହିବି ଯେ ତାକି ସେ ଗୁଟେ ଆଧୁନିକ ପୁରା ଲଙ୍ଗ୍ ବେଲେ ଲମ୍ବା, ଗ୍ଲାସ୍‌ରେ, କାଁଚର ଗୁଟେ ଝରକାଟେ ନେଲେ, ହେଲା, ବେଲେ ସେ ଜାଗାନ ଆମେ ଇଆଡ଼୍ ସିଆଡ଼୍ କରି କରି ଆମେ ଯଦି ଲେଖତା ବେଲେ ଇଟା ରଙ୍ଗ୍ ହେଇଯାଏତା। କ୍ଲିୟର? ତାରପରେ ଇଟା ଗଲା ତୁମର କାଣା? ଇଥିର୍ ଇଏ ବାବଦରେ କାଣା କହ ତ, ଆମର୍ ଅର୍ଡ଼ର ବାବଦରେ। ଆମେ ଅର୍ଡ଼ର ଜାନ୍ନା ଯେ କେନ୍ ହିସାବେ ଆମେ ଆଡଜେକ୍ଟିଭର ଅର୍ଡ଼ରଟା ବନାମା। ପହେଲା ଆମେ ବନାମା ଓପିନିଅନ୍, ତାରପରେ ଆମେ ଦେମା ସାଇଜ୍, ହେଲା, ଓପିନିଅନ୍, ତାରପରେ ଆମେ କାଣା ଦେମା? ସାଇଜ୍, ତାରପରେ ଏଜ୍, ତାରପରେ ସେପ୍, ତାରପରେ କଲର୍, ତାରପରେ ଅରିଜିନ୍, ତାରପରେ ମେଟେରିଆଲ୍, ତାରପରେ ପର୍ପସ୍, ତାରପରେ ନାଉନ୍। କିନ୍ତୁ ଇ ଜାଗାନ ତୁମେ ଦେଖ ଯେ ଭାବ ଇ ୱାର୍ଡ଼ଟା ଆସଲା ଆଉ ଇ ସାଇଜ୍, ଏଜ୍, ମାନେ ସେପ୍ ନି ଆସିକରି ଇ କଲର୍ଟା ପଲେଇ ଆସଲା 2 ନମ୍ବରରେ। ତାରପରେ ଇଟା ନି ଆସିକରି ଫେର୍ ଅରିଜିନ୍ ନି ଆସିକରି ମେଟେରିଆଲ୍ ହେଲା। ତ ତୁମେ କାଣା କରବ? ତୁମେ ଦେଖବ ଯେ ଇଆଡ଼ୁ ହିଁ ଆମେ ସବୁବେଲେ ଲେଖମା, କାରଣ ଇଟା ତୁମର, ଇଟା ପହେଲା 1ରେ ହେବା। ଯଦି ଓପିନିଅନ୍ ନିନ, ଡାଇରେକ୍ଟ ସାଇଜ୍ ଅଛେ ବୋଲେ ଇ ପହେଲା ହେବା। ଫେର୍ ଏଜ୍, ଇ ତିନିଟା ନାଇନ, ଏକେ ସେପ୍ ଅଛି, ହେଲା। ମୁଇଁ କହେମି ଇନ ସ୍କୋୟାର ଟେବୁଲ୍, ସ୍କୋୟାର ଟେବୁଲ୍। ତ ଇ ସ୍କୋୟାରଟା କାଣା? ତାର୍ ସାଇଜ୍‌କେ ବତଉଛେ। ମୁଇଁ କାଣା କହେନି? Square table. ତ ଇ ଜାଗାନ ତୁମର ଓପିନିଅନ୍ ଅଛେ କି? ନାଇନ। ସାଇଜ୍ ଅଛେ? ନାଇନ। ହେଲା, ଏଜ୍ ଅଛେ? ନାଇନ। ଇନ କାଣା ଅଛେ? ସେପ୍ ଅଛେ ଡାଇରେକ୍ଟ। ହେଲା, କାଣା ଅଛେ? ସ୍କୋୟାର, ଯେନ୍ଟା ସ୍କୋୟାର ଟେବୁଲ୍ ହେଲା। ତ ଇନ ଧର ସ୍କୋୟାର ହେଲା, ଆଉ ଫିର୍ ଇନ ମେଟେରିଆଲ୍ ହେଲା। ତ କାଣା କହିପାରମି ଇନ? ସ୍କୋୟାର ହେଲା, ଉଡେନ୍ ଟେବୁଲ୍। ଯଦି ଏନ୍ତା କହେନି, ତ ପହେଲା ଦେଖ, ଇଆଡ଼ୁ ଆମେ ଆସ୍ମା, ଇଆଡ଼ୁ ଆସ୍ମା, ହେଲା, ଏନ୍ତା ଆସ୍ମା। ବେଲେ ଆମେ ଯଦି ଦେଖମା ଯେ ସ୍କୋୟାରଟା ପହେଲା ଅଛି କେନ୍ଥିରେ? ସ୍କୋୟାର ବେଲେ ସେପ୍‌ରେ ଆସ୍ବା, ତାର୍ ପରେ ଉଡେନ୍ ବେଲେ ଏତ୍କି ଦୂର୍ କାଠରଟା ତ ଇନ ଆସ୍ବା। ତ ଆମେ ସବୁବେଲେ କାଣା, ଇଟାକେ 1, 2, 3, 4 ଏନ୍ତା ନି ଭାବ ଯେ ଇତାର୍ ଭିତରେ ଯଦି ଇ ନି ହେଲା ବେଲେ ଫିର୍ ଇଟାକେ ମୁଇଁ 1 ନି ରଖନ, ଇଟା 2 ନମ୍ବର ଅଛି ବେଲେ ପହେଲା ଇଆଡ଼ଟା କରିଦେମି, ହେନ୍ତା ନି। ସବୁବେଲେ ଆମେ ଇ ସାଇଡ୍ ଆଡ଼ୁ ଉତିରମା। ଯେ ପହେଲା ଏନ୍ତା ଦେଖମା ଯେ ଆମର ଇଟା କେନ୍ ଟାଇପ୍‌ର ୱାର୍ଡ଼ ଏ, ସ୍କୋୟାରଟା କେନ୍ ଟାଇପ୍‌ର? ଉପର ଆଡ଼ୁ ଦେଖମା ବେଲେ ଇଟା ସେପ୍, ଅର୍ଥାତ୍ ଇଏ ଆକାରକେ ବତାସି ସ୍କୋୟାରଟା। ଏଟା କାଣା ବତଉଛେ? ଆମର ଆକାରକେ ଦେଖଉଛେ। ତ ଏଟା ହେଲା ସ୍କୋୟାର। ତାରପରେ ଫିର୍ ତଲକେ ଦେଖନା ଯେ ଉଡେନ୍, ବେଲେ ଉଡେନ୍‌ଟା ମେଟେରିଆଲ୍ ବତଉଛେ। ଆଚ୍ଛା, ମେଟେରିଆଲ୍‌ଟା ତଲେ ଲାଗିଛେ, ତ ତଲେ ଲାଗିଛେ ବୋଲେ ଇଟା ତୁମର ସେକେଣ୍ଡରେ ହେଲା, ଆଉ ସେପ୍‌ଟା ଉପରେ ଅଛେ ବୋଲେ ଇଟା ଫାର୍ଷ୍ଟରେ ହେଲା। ମୁଇଁ ଯଦି ଇଟାକେ ଫିର୍ କହେମି ଉଡେନ୍ ସ୍କୋୟାର ଟେବୁଲ୍, ଏନ୍ତା କହିଦେମି ବୋଲେ ଇଟା ଭୁଲ୍ ହେଇଯିବା। କ୍ଲିୟର? ତ ଅର୍ଡ଼ର ବାବଦରେ ପୁରା ତୁମେ କ୍ଲିୟର ହେଇଯାଇଥିବ। ଦେଖ, ତାରପରେ ଆଉ ଗୁଟେ ଆଡଜେକ୍ଟିଭ୍ ବାବଦରେ ଆମେ ପଢ଼ମା ଯେ ଇ ଯେନ୍ ଆଡଜେକ୍ଟିଭ୍‌ଟା ଅଛି, ସେ ଆଡଜେକ୍ଟିଭ୍‌ଟା କେନ୍ କେନ୍ ୱାର୍ଡ଼ ମାନେ, ଖାଲି ଯେନ୍ ଡେସ୍କ୍ରାଇବିଂ ୱାର୍ଡ଼ ଅଛି, ସେଟା ଖାଲି ଡେସ୍କ୍ରାଇବିଂ ୱାର୍ଡ଼ ଯେନ୍ ଅଛନ୍, ଯେତ୍କି ଖାଲି ଇମାନେ ହିଁ ଆଡଜେକ୍ଟିଭ୍ ବନ୍ କି ଆଉ ବି ଆଡଜେକ୍ଟିଭ୍ ବନି ପାରବେ? ହେଲା, ଆଡଜେକ୍ଟିଭ୍ ବନି ପାରବେ। ତ ଆମେ ସେଟା ଆମେ ଦେଖମା ଯେ ଯେନ୍ ଆମର୍, ଚାଲ ଏଟାକେ ନେକ୍ସଟ କ୍ଲାସ୍‌ରେ ପଢ଼ମା, ହେଲା, ଏଟା ନେକ୍ସଟ କ୍ଲାସ୍‌ରେ ପଢ଼ମା, ବହୁତ ଲଙ୍ଗ୍ ହେଇଯିବା। ତ ଆମେ ଆଜି ଜାନ୍ନା କାଣା? ଆମେ ଜାନ୍ନା ଆଜି ଅର୍ଡ଼ର ବାବଦରେ। କାହାର? ଆଡଜେକ୍ଟିଭ୍‌ର। ଆଉ ଆଡଜେକ୍ଟିଭ୍‌ର ଯେତେବେଲେ ମଲ୍ଟିପଲ୍ ଆଡଜେକ୍ଟିଭ୍ ଗୁଟେ ସେଣ୍ଟେନ୍ସରେ ଆସ୍ବା, ସେତେବେଲେ ଆମେ କେନ୍ ପ୍ରକାରେ ଆମେ ସେଟାକେ ୱାନ୍, ଟୁ, ଥ୍ରୀ ଏନ୍ତା କରି କରି ଆମେ ରଖମା। ତ ଦେଖ, ମୁଇଁ ମୋର୍ ଡେସ୍କ୍ରିପସନ୍‌ରେ, ହେଲା, ଡେସ୍କ୍ରିପସନ୍ ଥି ତମେ ଯିବ ବେଲେ ସେ ଜାଗାନ ମୁଇଁ ଲିଷ୍ଟ ଦେଇଦେମି। ଇ ଲିଷ୍ଟରେ ଇଥିରେ ତୁମର ଓପିନିଅନ୍‌ର କେତେଟା ୱାର୍ଡ଼ ଅଛେ, ସାଇଜ୍‌ର କେତେଟା ୱାର୍ଡ଼ ହେବା, ଏଜ୍‌ର କେତେଟା ୱାର୍ଡ଼ ହେବା, ମେଟେରିଆଲ୍ ବାଲା ହେବା, କଲର୍ ବାଲା ହେବା, ଏସବୁ ଲିଷ୍ଟ ମୁଇଁ ଦେଇ ଦେଇଥିମି, ଯେନ୍ଟା ତମେ ଡେସ୍କ୍ରିପସନ୍‌ରୁ ପାଇପାରବ। କ୍ଲିୟର? ତ ସେନୁ ତମେ କଲେକ୍ଟ କରି ନେଇଯିବ। ଦେନ୍ ତମେ ତାରପରେ ପ୍ରପର୍ ପ୍ରାକ୍ଟିସ୍‌କେ ଫିର୍ ଆସ୍ବ, ନିଜେ ପ୍ରାକ୍ଟିସ୍ କରବ କି ତମେ ବି ନିଜେ ଦେଖବ କି ତୁମର ଆଖିର୍ ଆଗରେ, ଧର ଭାବି ଦିଅ ଗୁଟେ ତୁମର ରେଡ୍ କଲର୍‌ର ଚେୟାରଟେ ଅଛି, ତାରପରେ ସେଟା ଭଙ୍ଗା ଚେୟାରଟେ ଅଛି, ତ କାଣା ତୁମେ ବ୍ରୋକେନ୍ ହେ ତାର ଅବସ୍ଥା, ସେଟା ଷ୍ଟେଜ୍, ତାର ଏଜ୍‌କେ ବତାବା ସେଟା। ବେଲେ ତୁମର ବ୍ରୋକେନ୍ ଚେୟାର ଯଦି ଅଛି, ବ୍ରୋକେନ୍‌ଟା ତୁମର କାଣା ଏଜ୍‌କେ ବତାବା, ଆଉ ରେଡ୍‌ଟା ତୁମର କଲର୍ ହେଲା, ବ୍ରୋକେନ୍ ରେଡ୍ ଚେୟାର, କାରଣ ଏଜ୍‌ଟା ତୁମର ଆଗରୁ ହେବା, କଲର୍ ପଛେ ଅଛି। ହେଲା, ତ ତମେ ନିଜେ ନିଜେ ବି ସେ ଜିନିଷ୍ ମାନେ କେନ୍ତା, କେନ୍ ଟାଇପ୍‌ର କାଣା ଏ, କେନ୍ତା ଏ, ନିଜେ ତାରପରେ ସେଇ ଶବ୍ଦ ମାନକେ ତମେ ଖଞ୍ଜବ ଗୁଟେ ବାକ୍ୟ ଥି। ହେଲା, ପହଲା ଗୁଟେ ନାଉନ୍‌କେ ଧରବ, ସେ ନାଉନ୍‌ର ତାର୍ ଆଗରେ ତମେ କାଣା ଦେଖୁଛ, ସେ ଜିନିଷ୍‌କେ ତମେ କାଣା ଡେସ୍କ୍ରାଇବ୍ କରିପାରବ। ତମେ ତ ଗୁଟେ ୱାର୍ଡ଼ ବାବଦରେ, ଗୁଟେ ନାଉନ୍ ବାବଦରେ ଯେନ୍ତା ହଉ ତ ତିନି ଚାରିଟା କଥା କହିପାରବ ନା। ତମର ଆଗରେ ତ ଭାବି ଦିଅ ଯେ ଗୁଟେ ଚେୟାରଟେ ଅଛେ, ସେ ଚେୟାରଟା ତମର ଲାଲ୍ କଲର୍‌ର ଏ, ସେଟା ବି କହିପାରଲ, ପ୍ଲାଷ୍ଟିକ୍‌ର ଏ, ସେଟା ବି କହିପାରଲ, ହେଲା, ହଲକା ଅଛି କି ମଜବୁତ ଅଛି, ସେଟା ବି କହିପାରବ, ଷ୍ଟ୍ରଙ୍ଗ ଅଛି କି ୱିକ୍ ଅଛି, ସେଟା ବି କହିପାରବ। ତ ସେଟା ତମେ ଯେତେବେଲେ ଲେଖବ, ରେଡ୍, ବ୍ଲାକ୍, ଷ୍ଟ୍ରଙ୍ଗ, ହେଲା, କି ତମେ ଖାଲି ରେଡ୍ ବ୍ରୋକେନ୍ ଚେୟାର, ହେଲା, ବୋଲେ ବ୍ଲାକ୍ ବ୍ରୋକେନ୍ ଚେୟାର, ହେଲା, ରେଡ୍ ବ୍ରୋକେନ୍ ଷ୍ଟ୍ରଙ୍ଗ ଚେୟାର। ତମେ ହେ ଜିନିଷ୍‌କେ ତମେ ଆଗରେ ପଛାଡ଼େ ନିଜେ ଯେତେବେଲେ ଡେସ୍କ୍ରାଇବିଂ ୱାର୍ଡ଼ ମାନେ ବନାବ ଗୁଟେ ନାଉନ୍ ଲାଗି, ତାରପରେ ତମେ ସେଟାକେ ଆମର ଇ ଯେନ୍ ଏବେ ମୁଇଁ ଯେନ୍ ଆଡଜେକ୍ଟିଭ୍‌ର ଯେନ୍ ଅର୍ଡ଼ରଟା ବତାନି, ସେଟା କେନ୍ତା ଟାଇପ୍‌ର, ମାନେ ସେ କେନ୍ ଜିନିଷ୍‌କେ ଦେଖଉଛେ, ଯେନ୍ ଜିନିଷ୍‌କେ ସେ ଦେଖଉଛେ, ଯେନ୍ତା ଯଦି ବ୍ୟୁଟିଫୁଲ୍‌ଟା ଆମର ଓପିନିଅନ୍‌କେ ଦେଖଉଛେ, ହେଲା, ବ୍ରୋକେନ୍ ତାର୍ ଏଜ୍‌କେ ଦେଖଉଛେ, ସେ ହିସାବେ ତମେ ତାରପରେ ସଜେଇକରି ସେ ୱାର୍ଡ଼ର ତମେ ପ୍ରାକ୍ଟିସ୍ କରବ। କ୍ଲିୟର? ମୁଇଁ ଇନ ଡେସ୍କ୍ରିପସନ୍‌ରେ କାଣା ଲିଷ୍ଟ ଦେଇଦେମି, ହେନ୍ତା ଟାଇପ୍‌ର ୱାର୍ଡ଼ ମାନେ, ହେଲା। ତ ଚାଲ, ଯଦି ଭିଡ଼ିଓ ସମସ୍ତଙ୍କୁ ଭଲ୍ ଲାଗୁଛେ ତ ଲାଇକ୍ କର, ତାରପରେ କମେଣ୍ଟ କର ଯଦି କିଛି ଡାଉଟ୍ ରହିଯାଉଛେ ବେଲେ, ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ନେକ୍ସଟ ଭିଡ଼ିଓରେ ଆମେ ଆଉ କେତେଟା ଏନ୍ତା ୱାର୍ଡ଼ ଅଛେ ଯେନ୍ଟା କି ଡେସ୍କ୍ରାଇବିଂ ୱାର୍ଡ଼ ତ ଏ, ଯେନ୍ଟା ଆଡଜେକ୍ଟିଭ୍, କିନ୍ତୁ ଆଉ କେତେଟା ଏନ୍ତା ଟାଇପ୍‌ର ୱାର୍ଡ଼ ଅଛେ ଯେନ୍ଟା କି ଆଡଜେକ୍ଟିଭ୍ ବନି ପାରବେ, ସେ ବାବଦରେ ଆମେ ନେକ୍ସଟ କ୍ଲାସ୍‌ରେ ପଢ଼ମା। ଠିକ୍ ଅଛେ?